ܕܒܪܟ ܒܩܝܢܐ ܩܝܢܐ. ܐܢ ܐܕܝܘܡ ܠܐ ܒܝܠܗ ܩܘܕܡܐ، ܐܢ ܩܘܕܡܐ ܠܐ ܝܘܡܐ ܐܚܪܢܐ. ܒܫܝܢܐ ܐܠܢ ܝܕܥܝܬܢ، ܒܫܝܢܐ ܐܪܚܐ ܕܡܪܥܝܬܢ، ܡܘܙܝܕ ܠܘܟܘܢ ܠܚܕܘܬܢ، ܫܪܝܪ̈ܐ ܒܢܘܢ̈ܐ ܕܐܘܡܬܢ، ܕܒܝܚܐ ܢܦܫܐ ܝܪܝܟܐ، ܪܥܝܐ ܛܒܐ ܘܡܟܝܟܐ، ܟܠ ܗܝܡܢܘܬܐ ܦܠܝܚܐ، ܚܩܪܐ ܘܐܝܩܪܐ ܚܫܝܚܐ، ܡܪܝܐ ܗܘܐ ܥܡܘܟܘܢ، ܬܡܡ ܠܒܥܘܝܬܘܟܘܢ، ܝܡܝܢܗ ܢܛܪܐ ܠܘܟܘܢ، ܪ̈ܚܡܗ ܫܦܟܝ ܥܠܘܟܘܢ. ܝܐ ܝܡܐ ܝܐ ܩܕܝܫܬܐ، ܢܛܘܪ ܠܗܘܢ ܐܠܢ ܝܕܥܝܬܐ، ܕܒܚ ܠܗܘܢ ܚܝ̈ܐ ܕܥܠܝܡܘܬܐ، ܕܒܥ ܠܗܘܢ ܒܪܘܢܟܝ ܒܚܕܘܬܐ. ܟܠܢ ܐܝܩܪܐ ܩܕܝܫܘܬܐ ܕܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ، ܒܝܬ ܓܙܐ ܕܡܝܬܪܬܐ، ܣܡܬܐ ܕܗܝܡܢܘܬܐ، ܘܐܟܐ ܬܩܕܐ ܕܟܘܪܣܝܐ ܫܠܝܚܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܡܝܛܪܦܘܠܝܛܐ ܛܘܒܢܐ، ܐܒܗ̈ܬܢ ܐܦܣܩܘܦ̈ܐ ܚܣܝ̈ܐ، ܟܗܢ̈ܐ ܡܩܠܣ̈ܐ، ܡܠܦܢܝ̈ܬܐ ܘܡܠܦܢ̈ܐ، ܟܢܫܢ ܚܒܝܒܐ، ܫܠܡܐ ܕܡܪܢ ܩܒܠܘܢ. ܐܝܩܪܐ ܓܘܪܐ ܝܠܗ ܒܕܐܗܐ ܝܘܡܐ ܒܪܝܟܐ، ܩܕ ܗܘܚ ܦܬܐ ܠܦܬܐ ܥܡ ܩܕܝܫܘܬܐ ܕܐܒܘܢ ܡܥܠܝܐ، ܐܒܐ ܕܐܒܗ̈ܬܐ ܩܬܘܠܝܩܐ ܦܛܪܝܪܟܐ. ܟܕ ܩܡ ܬܪܝ ܝܘܡܢ̈ܐ ܘܐܢܐ ܡܪܝܘܙܐ ܚܕ ܡܡܠܠܐ ܡܩܒܠܘܢܐ ܒܫܝܢܐ ܩܕܝܫܘܬܗ، ܒܦܘܪܣܐ ܛܝܘܒܐ ܠܓܘ ܕܐܗܐ ܪܡܫܐ ܝܢ ܝܘܡܐ ܕܝܠܢܝܐ، ܗܘܡܙܡ ܗܘܐ ܠܝ ܡܢ ܣܒܝ ܛܠܝܐ ܝܘܣܦ، ܗܘ ܡܘܕܥ ܗܘܐ ܠܗ ܩܐܠܝ ܕܪܓܐ ܕܩܘܪܒܝܘܬܐ ܘܪܚܡܘܬܐ ܕܐܝܬ ܗܘܐ ܒܝܢܗ ܘܒܝܢ ܩܕܝܫܘܬܗ ܡܢ ܝܘܡܢ̈ܐ ܕܚܒܢܝܐ ܘܒܓܕܕ، ܡܢ ܩܕܡ 60 ܫܢ̈ܐ ܡܢ ܗܕܝܐ. ܒܫܪܪܐ، ܚܕ ܡܢܕܝ ܪܒܐ ܡܚܕܝܢܐ ܝܗܘܐ ܩܐܠܝ ܘܥܠܬܐ ܕܫܘܗܪܐ ܝܗܘܐ ܩܐܠܝ ܫܡܥܢ ܗܘܐ ܡܢ ܣܒܝ ܒܘܬ ܕܐܝܐ ܪܚܡܘܬܐ ܝܩܝܪܬܐ. ܐܝܢܐ ܗܪ ܒܗܝ ܥܕܢܐ، ܫܒܘܩ ܠܗ ܐܠܝ ܕܟܠܢ ܬܚܡܢܢ ܚܕܟܡܐ ܕܩܝܩ̈ܐ ܘܛܪܝܫܢ ܟܡܐ ܟܠ ܚܕ ܡܢܢ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܐܝܐ ܐܘܡܬܐ ܘܥܕܬܐ، ܝܘܚ ܗܘܐ ܡܘܠܝܨܐ ܫܒܩܚ ܪܒܐ ܡܢܕܝܢ̈ܐ ܘܬܘܚܪ̈ܘܢܐ ܫܦܝܪ̈ܐ ܒܬܪ ܚܨܢ ܓܘ ܐܬܪܢ ܝܡܝܐ، ܠܥܠܬ̈ܐ ܦܪ̈ܝܫܐ ܦܪ̈ܝܫܐ، ܩܕ ܐܬܚ ܘܡܟܡܠܚ ܚܝܘܬܢ ܠܐܟܐ ܓܘ ܐܬܪ̈ܘܬܐ ܕܓܠܘܬܐ. ܟܕ ܗܪ ܡܐܟ ܣܒܝ، ܐܘܦ ܐܢܐ ܗܘܐ ܠܝ ܡܘܠܝܨܐ ܩܡ ܚܕܐ ܥܕܢܐ ܟܪܝܬܐ ܩܕ ܦܪܫܢ ܡܢ ܪ̈ܚܡܝ ܘܚܒܪ̈ܘܬܝ ܘܚܙܡܢ̈ܝ ܓܘ ܐܬܪܝ، ܩܕ ܐܬܢ ܠܐܗܐ ܐܬܪܐ ܘܡܫܪܢ ܚܝܘܬܐ ܚܕܬܐ ܢܝܫܐ ܕܫܝܢܐ ܘܫܠܡܐ. ܐܝܢܐ ܥܡ ܕܐܗܐ ܕܥܒܪ ܘܩܐܡ ܣܪܝܚܐ، ܐܢܐ ܘܪܒܐ ܐܝܟ ܕܝܝ ܡܢ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܝ ܡܗܢܡܘܢܐ ܝܘܚ ܩܕ ܐܘܡܬܢ ܠܐ ܝܠܗ ܡܬܘܠܩܬܐ ܠܣܒܪܐ ܕܝܗ. ܐܝܐ ܡܕܪܫܬܐ ܝܠܗ ܚܕ ܛܘܦܣܐ ܒܗܪܢܐ ܠܐܝܐ ܗܝܡܢܘܬܐ. ܟܕ ܩܕܡ ܚܕܟܡܐ ܫܢ̈ܐ ܥܕܢܐ ܕܡܛܐ ܠܗ ܚܣܝܘܬܐ ܕܡܪܝ ܡܝܠܝܣ ܙܝܥܐ ܠܐܬܪܐ ܕܐܘܣܬܪܠܝܐ، ܫܩܠ ܠܗ ܠܓܢܗ ܘܠܝܬܐ ܕܡܫܪܐ ܒܢܝܐ ܡܢ ܣܝܦܪ، ܘܒܥܠܬܐ ܕܗܝܡܢܘܬܐ ܘܣܝܒܪܬܐ، ܚܙܝܐ ܝܘܚ ܐܕܝܘܡ ܚܕ ܡܢܝܢܐ ܡܢ ܥܘܡܪ̈ܢܐ ܘܡܕܪ̈ܫܝܬܐ ܘܡܘܠܦܬܐ ܒܠܫܢܐ ܝܡܝܐ ܘܬܪܡܝܬܐ ܐܚܪܢܐ. ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ، ܚܙܝܐ ܝܘܚ ܚܕܐ ܫܘܬܦܘܬܐ ܝܢ ܡܪܥܝܬܐ ܕܒܢܘܢ̈ܐ ܣܢܕܐ ܝܢܐ ܚܕ ܩܐ ܕܗܘ ܐܚܪܢܐ ܒܚܘܒܐ ܕܐܘܡܬܐ ܘܥܕܬܐ. ܒܫܪܪܐ، ܒܥܝܢ ܐܡܪܢ ܐܝܡܢ ܕܡܛܐ ܠܝ ܠܐܟܐ ܐܝܟ ܚܕ ܥܠܝܡܐ، ܬܡܗ ܠܝ، ܡܘܓܒ ܠܝ ܒܫܘܝܐ ܕܚܘܒܐ ܘܐܝܩܪܐ ܩܡ ܚܙܢ ܠܗ ܓܘ ܕܐܝܐ ܡܪܥܝܬܐ ܘܫܘܬܦܘܬܐ ܕܒܢܝ̈ ܐܘܡܬܢ ܕܝܠܗ ܙܠܐ ܠܩܕܡܐ ܒܣܘܪܗܒܐ. ܘܐܗܐ ܡܢܕܝ ܫܒܩܐ ܝܠܗ ܕܐܡܪܢ ܒܗܝܡܢܘܬܐ، ܐܘܦ ܐܢ ܐܝܟܢܝܘܬܐ ܥܣܩܐ ܝܠܗ ܥܒܪܐ ܠܐܘܡܬܢ ܘܥܕܬܢ، ܐܓܪܬܢ ܩܐ ܕܐܢܝ ܕܝܢܐ ܡܓܪܘܒܐ ܦܪܩܝ ܠܢ ܘܫܝܦܝ ܠܫܡܢ، ܝܠܗ ܐܓܪܬܐ ܦܫܝܛܬܐ ܘܓܠܝܬܐ. ܐܚܢܢ ܝܘܚ ܚܕܐ ܐܘܡܬܐ، ܐܦܢ ܡܝܬܚ ܒܥܠܬܐ ܕܪܕܘܦܝܐ، ܐܝܢܐ ܠܐ ܣܪܒܚ ܠܗܝܡܢܘܬܐ ܡܫܝܚܝܬܐ ܘܠܐ ܗܝܝܘܬܢ ܐܬܘܪܝܬܐ. ܒܪܟ ܡܪܝ ܐܒܘܢ ܡܥܠܝܐ ܘܚܨܢܐ ܕܗܝܡܢܘܬܢ، ܬܪܝܨܐ ܫܘܒܚܐ، ܒܫܝܢܐ ܝܬܘܢ ܐܬܝܐ. ܬܘܕܝ. ܐܝܬ ܪܒܐ ܒܣܝܡܐ ܡܩܪܒܢ ܕܐܗܐ ܚܘܪܙܐ، ܩܐ ܕܐܗܐ ܚܘܪܙܐ ܡܚܕܝܢܐ. ܒܫܡܝ، ܒܫܡܐ ܕܐܚܘܢܘ̈ܬܐ ܐܠܢ ܒܐܡܪܐ ܝܘܢ، ܪܒܐ ܚܕܝ ܠܢ ܐܘܦ ܐܗܐ ܣܗܡܐ ܬܪܝܢܐ ܕܚܙܐ ܠܢ ܡܢ ܒܬܪ ܬܦܩܬܢ ܒܡܕܪܫܬܐ ܫܪܘܝܬܐ ܕܪܒܢ ܗܘܪܡܙܕ، ܐܝܟ ܕܐܡܝܪܝ، ܚܙܝܐ ܠܢ ܗܝ ܐܝܠܢܐ ܣܦܪܚ ܗܘܐ ܚܙܚ ܗܘܐ ܠܗ، ܫܡܥ ܠܢ ܩܕ ܪܒܐ ܫܦܝܪܬܐ ܝܠܗ ܒܛܪܦܗ، ܒܐܘܢܗ، ܐܝܢܐ ܗܘ ܡܢܕܝ ܕܒܘܫ ܝܘܬܪܢܐ ܚܙܐ ܠܢ ܩܕܡܬܐ ܡܢ ܕܐܢܝ ܙܥܘܪ̈ܐ ܘܓܘܪ̈ܐ، ܝܠܕ̈ܐ ܕܗܝ ܡܕܪܫܬܐ، ܝܗܘܐ ܗܝ ܛܥܘܢܬܐ ܒܣܝܡܬܐ ܣܦܝܪܬܐ ܡܢ ܕܗܝ ܐܝܠܢܐ. ܐܢ ܬܐܢ̈ܐ ܙܥܘܪ̈ܐ ܠܐܟܐ ܒܚܙܝܐ ܝܘܚ، ܗܝ ܐܝܠܢܐ ܗܪ ܐܢ ܛܥܘܢܝܬ̈ܐ ܝܢܐ ܕܘܢܐ ܓܪܘܣܐ. ܠܐ ܩܐ ܬܦܚ ܠܗܘܢ ܗܠ ܕܠܐ ܗܘ ܢܝܫܐ ܛܒܐ ܕܡܢ ܡܕܪܫܬܐ ܫܪܘܝܬܐ ܕܪܒܢ ܗܘܪܡܙܕ ܠܐܟܐ ܡܟܡܘܠܐ ܝܬܘܢ ܓܘ ܕܐܗܐ ܡܕܪܫܬܐ ܥܠܝܬܐ، college، ܕܡܪܝ ܢܪܣܝ، ܩܕ ܩܛܦܝ ܐܒܗܘܟܘܢ ܘܟܗܢܘܟܘܢ، ܡܝܛܪܦܘܠܝܛܐ ܕܝܘܟܘܢ ܘܟܠܢ ܠܐܟܐ ܘܒܕܪ، ܩܕ ܦܚܠܐ ܫܩܠܚ ܛܥܡܐ ܝܘܬܪܢܐ ܡܢ ܕܗܝ ܛܥܘܢܬܐ ܕܗܝ ܐܝܠܢܐ ܕܓܪܘܣܐ ܝܬܘܢ ܓܘܗ. ܐܒܗܘܟܘܢ ܪܒܐ ܒܚܕܝ، ܒܚܙܝܐ ܝܢܐ ܩܕ ܗܪ ܗܘ ܫܠܐ ܚܘܡܐ ܕܓܪܘܣܐ ܝܠܗ ܓܘ ܐܬܪܐ ܒܗܝܡܢܘܬܐ، ܚܫܬܐ ܠܥܘܡܪ̈ܢܐ، ܝܠܦܬܐ ܕܠܫܢܐ، ܘܓܪܘܣܬܐ ܫܩܠܬܐ ܕܪܓܐ ܥܠܝܐ ܕܝܘܠܦܢܐ، ܒܚܙܝܐ ܝܘܚ ܕܘܠܗ ܗܪ ܗܘ ܫܟܠܐ ܠܚܘܡܐ ܠܐܟܐ. ܐܝ ܝܠܗ ܚܠܬܐ ܕܚܡ، ܛܘܒܬܢܘܬܐ ܡܪܝ ܡܝܠܝܣ ܘܐܢܝ ܟܗܢ̈ܐ ܕܥܡܗ ܘܡܕܒܪ̈ܢܐ ܕܐܢܝ ܡܕܪ̈ܫܝܬܐ ܘܐܒܗܘܟܘܢ ܘܐܚܬܘܢ ܒܣܡܐ ܓܢܘܟܘܢ ܕܩܪܒܘܢܐ ܝܬܘܢ ܘܥܒܪܐ ܝܬܘܢ ܓܘ ܕܐܗܐ ܓܓܠܐ ܡܘܬܪܢܐ، ܝܗܒܠ ܝܘܬܪܢܐ. ܐܝܟ ܕܐܡܝܪܝ ܗܪ ܒܪܝܫܐ ܝܘܢ، ܐܢܐ ܓܘ ܒܓܕܕ ܝܘܢ، ܓܘ ܐܪܒܝܠ ܝܘܢ، ܓܘ ܐܬܪܐ ܝܘܢ. ܕܐܢܝ ܗܡܙܡܝܬܘܟܘܢ، ܡܩܪܒܬܐ ܕܐܗܐ ܚܘܪܙܐ ܒܐܗܐ ܠܫܢܐ ܣܦܪܝܐ ܠܚܘܡܐ، ܐܢ ܨܠܡܘܢܐ ܩܕ ܓܘ ܣܝܕܢܝ ܝܘܢ. ܐܗܐ ܓܠܘܬܐ ܝܠܗ ܝܗܒܠܗ ܩܐ ܕܝܢ ܐܝܟܐ ܕܝܘܚ، ܚܡܚ ܠܗ ܐܝܬܘܬܢ، ܕܒܚ ܩܐ ܕܝܗ ܒܪܫܐ ܩܕ ܟܠܢ ܒܚܝܐ ܝܘܚ ܡܘܕܠܐ. ܪܒܐ ܡܚܕܝܢܬܐ ܝܗܘܐ ܒܕܘܙܘܬܐ ܐܕܝܘܡ، ܐܝܟ ܕܐܡܝܪܐ ܠܝ ܩܕܡܬܐ، ܠܐ ܝܢ ܗܘܐ ܣܦܝܪܐ ܗܐ ܗܕܟܐ ܫܟܠܐ ܠܚܘܡܐ ܡܘܬܪܢܐ ܥܕܬܢܐܝܬ، ܡܪܕܘܬܢܐܝܬ، ܫܘܬܦܐܝܬ ܘܐܘܡܬܢܐܝܬ، ܡܒܝܘܢܐ ܥܠ ܦܬܘܬܘܟܘܢ ܕܟܝ̈ܐ، ܠܐ ܝܠܗ ܡܫܦܪܬܐ ܗܡܙܘܡܐ ܝܬܘܢ. ܡܒܝܘܢܐ ܐܚܬܘܢ ܙܥܘܪ̈ܐ ܕܟܝ̈ܐ، ܐܘܦ ܗܡܙܡܝܬܘܟܘܢ ܕܟܝ̈ܐ ܘܨܦܝ̈ܐ ܝܢܐ. ܗܪ ܗܕܟܐ ܓܪܘܣܐ ܡܢ ܫܘܠܐ ܛܒܐ ܘܕܟܝܐ، ܪܒܐ ܝܘܬܪܢܐ ܒܬ ܚܙܚ. ܐܠܗܐ ܒܪܟ ܠܘܟܘܢ. ܐܝܟ ܕܐܡܪܢ ܗܘܐ ܬܟܠܐ ܕܐܠܗܐ ܝܗܒܠܝ ܦܪܣܬ ܐܚܪܢܐ ܩܕ ܡܢܕܪܫ ܚܙܢܘܟܘܢ. ܪܒܐ ܪܒܐ ܚܕܝܐ ܝܘܢ ܕܝܘܢ ܒܚܙܝܘܟܘܢ. ܚܕ ܦܪܣܬ ܝܗܘܐ ܩܐ ܕܝܝ ܪܒܐ ܡܚܕܝܢܬܐ ܘܩܐ ܐܚܘܢܘ̈ܬܝ ܥܠܢܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܢܬܐ ܡܢܘܟܘܢ. Thank you. ܒܣܝܡܐ.